ມາ ສອງເອື້ອຍນ້ອງ ທອດແມງຈີຊອນອີກແລ້ວຈ້າ ພີ່ນ້ອງຈ້າ. ເປັນຈັ່ງໃດ ຫຼາຍແທ້. ປະມານຊຸມແຊວຕຳບັກຫຸ່ງມັນສະເລີຍເນາະ. ແມ່ນແລ້ວ. ນ້ອງລີໂອທອດເອງຈ້ະມື້ນີ້ ຊ່ອຍ ທອດກອບ ໆ ຊ່ອຍເອື້ອຍບົວທຳຕຳ. ໜ້າກິນກັນ. ເຄິ່ງດຽວໄດ໋ນີ້ ຊິເອົາມາທອດນະພີ່ນ້ອງ. ນ້ອງບິກກັບພໍ່ຈັບມື້ຄືນນີ້ນະ ທີ່ມັນເພິ່ນໄດ້ຫຼາຍ. ແຊບໆ ໄຂ່ເຕັມທ້ອງ ເນາະ. ພີ່ນ້ອງ ເຄິ່ງດຽວ ໄຂ່ເຕັມທ້ອງ ກະໂຕພັດໃຫຍ່ພ້ອມເນາະ ໂຕໃຫຍ່ໆ ອ້ວນໆ ໃຫຍ່ກວ່າຮອບກ່ອນບໍ່? ກາບສະບາຍດີຮອບບ່າຍເດີຈ້າພີ່ນ້ອງຈ້າ ສະບາຍດີເບິດສູ່ຄູ່ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາເດີ ມາກິນຕຳນຳກັນ. ເປີດຄລິບມາຮອບບ່າຍຈ້າ ມື້ນີ້ປ້າບົວພັກຜ່ອນກໍພັກຜ່ອນອີ່ຫຼີອີ່ຫຼໍພີ່ນ້ອງ ພັກຜ່ອນ ບໍ່ຖ່າຍຮອດຄລິບຈ້າ ມັນບໍ່ມີແນວຊິຖ່າຍເນາະ ຈັກຊິຖ່າຍອີ່ຫຍັງ. ກະນີ້ລະ ພໍລະ ຊິຖ່າຍຄລິບກິນຍົວໆ ສູ່ພີ່ສູ່ນ້ອງລະຫວ່າງວັນພັກຜ່ອນມື້ນີ້ພີ່ນ້ອງ. ຜັກບໍ່ເຮັດກ້ວຍຈ້າ ແຕ່ວ່າແພັກນະຍັງບໍ່ເບິດຈ້າ ຊິທອດໄວ້ກັບເຈ້ຈຽບຈົນຄ່ຳຈົນມືດມື້ວານພີ່ນ້ອງ. ຍັງແພັກບໍ່ແລ້ວ ຖືວ່າພັກຜ່ອນ. ໂອ້ ເບິ່ງນີ້ ແມງຈີຊອນພີ່ນ້ອງ ເພິ່ນກໍຄ້າຍໆແມງຈີລໍເນາະ ບັດກິນໄປກິນມາແລ້ວລົດຊາດອີ່ຫຍັງເພິ່ນກໍໄດ້. ຕ່າງແຕ່ຫົວ ຕ່າງແຕ່ໂຕ. ເຮົາກໍ ເມື່ອກ່ອນປ້າບົວກໍບໍ່ໄດ້ກິນໃດ໋ພີ່ນ້ອງ. ຂ້ອຍກໍບໍ່ໄດ້ກິນຄືກັນ. ຮູ້ຢູ່ແມງຊອນ ແມງຊອນຫາບໍ່ເຄີຍແບບວ່າຊິຈັບມາທອດມາກິນອີ່ຫຍັງແນວນີ້ຈັກເທື່ອ. ມີປີນີ້ລະ ມັນເກີດອັນທຳລາຍຜົນລະປູກຂອງປ້າບົວ. ມາກິນເປັນນຳ ມາກິນເປັນນຳເພິ່ນ ມາທຳລາຍອັນຜົນລະປູກນີ້ລະຈ້າເນາະ. ໂອ້ຍ ຕຽມຮຽບຮ້ອຍ ອຸປະກອນເຄື່ອງຕຳ ນ້ອງລີໂອກັບເຈ້ຊີເອົາມາພີ່ນ້ອງ. ເສັດແລ້ວ. ມື້ນີ້ນຳສະເໜີໂດຍພໍ່ຄົວລີໂອຈ້າ. ອ້າວ ສຸດຍອດເຈ້ຊີ. ແຊບໄດ໋ ຂ້ອຍທອດກອບເດ້ ຂ້າງລ່າງແຮງກອບ. ໂຮຍໄດ້ແມ ລົດດີນີ້. ຢ່າໂຮຍຫຼາຍເດີ ເພາະວ່າເຮົາກິນກັບຕຳເນາະ ມັນຊິເອັມຫັ້ນນະ. ໂອ້ຍ ເພາະມັນມີລົດຊາດນິດໜຶ່ງເນາະ. ເປັນຈັ່ງໃດຄືໄປລະມິດອິງຕິງ? ໂອ້ຍ ໄປລອງຊຸດ ຊິໃສ່ຊຸດໃດໄປງານເອື້ອຍ. ສຳພໍ ໃຫ້ຂ້ອຍໄປເລືອກອັນ ຊຸດໃດລະເຮີ້ຍ? ຊຸດໃໝ່ເພິ່ນນະ ຕັ້ງແຕ່ລັດຊະການທີ 1 ຂ້ອຍວ່າ. ຄັນວ່າເພິ່ນວ່າອັນບໍ່ໃຫ້ບອກ ທີ່ແທ້ນະ ເພິ່ນນະລັກຫ້າວຢູ່ໃນໃຈຢູ່ ຮຶດໆ ຢູ່ງານເອື້ອຍນະ. ແມ່ນບໍ່? ໂອ້ຍ ເພິ່ນນະບໍ່? ຊັ້ນ ເພິ່ນນັ້ນຢາກເອົາຜ້າໄໝອັນເກົ່າໆ ໃຫ້ຂ້ອຍໄປລີດໃຫ້. ໂອ້ຍ ເຕົາມັນຕິດເຕົາລີດກູເບິດລະວ່າ. ດຽວຂ້ອຍຊິໄປເລືອກໃຫ້. ແບບວ່າ ຄັນແມ່ນເວົ້າອັນນັ້ນກໍບໍ່ແມ່ນຕັ້ງແຕ່ລັດຊະການທີ 1 ພຸ້ນບໍ່ເຖົ້າວ່າ. ຊິໄປເລືອກອີ່ຫຍັງ ຫາກວ່າໃຫ້ຕັດອອກ. ກໍນັ້ນແຫຼະ ຍັງວ່າປາກກັບໃຈນັ້ນບໍ່ໄດ້ຕົງກັນເດີ. ບອກວ່າໃຫ້ຕັດອອກ. ເຫັນອັນເພິ່ນເວົ້າ ອັນເພິ່ນເວົ້າໃສ່ອັນນັ້ນເດ້ ຢ້ານບໍ່ເວົ້າເພິ່ນ. ເພິ່ນວ່ານະບໍ່? ທີ່ແທ້ເພິ່ນລະລັກຕຽມຊຸດໄວ້ຢູ່ ເບິ່ງແດ່ ຄວາມເພິ່ນຫ້າວ. ໂອເຄຈ້າພີ່ນ້ອງ ມາ ມາຕຳ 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 ມາຕຳ. ວ່າຊິທອດນີ້ໃສ່ລືມ. ຕຳ ຕຳ. ຂ້ອຍສັ່ງເດ້ ຈັກມັນໄດ້ຫຼືບໍ່ມື້ກີ້ນີ້ນະ. ຢູ່ໃນຮົ່ມ ພີ່ນ້ອງເອີຍ ຢູ່ໃນຮົ່ມກໍຄື ສັ່ງໂທລະສັບເພິ່ນມັນເດ້ງນີ້ເດ້. ມັນເດ້ງ ຖ້າມັນຮ້ອນ ນີ້ ຈຳວ່າໝໍລຳຊິງ ອະ ຍົວໆ ຈ້າພີ່ນ້ອງ ເບິ່ງເອົາຕົວນີ້ກັນແລ້ວກັນຈ້າ. ມາ ມາກິນນຳກັນບາດນີ້ ແຊບໆ ຍົວໆ ພີ່ນ້ອງ. ມາເດີ ມາເດີ. ໂອ້ຍ ຂາກ້ອງຈ້າ ຂາກ້ອງຕົກຕະລຸກພີ່ນ້ອງ ຂໍໂທດ ຂໍອະໄພ. ຄຸນແມ່ເຮືອນກໍຕຳນະ. ແຕ່ຄ່ອນຂ້າງອັນ ຄັນບໍ່ເວົ້າເລື່ອງມືດດອກເດີ ເຈ້ຈຽບຊິຮ້າຍອີກ. ມາພີ່ນ້ອງ ຍົວໆ ເລີຍຈ້າ ມື້ນີ້ຕຳລາວ ປອດ ສວດຖາດໃຫ້ຈຸ້ມບຸ້ມເນາະ. ຖືໂອກາດພັກຜ່ອນກິນຕົງກິນຕຳກັນພີ່ນ້ອງມື້ນີ້. ເລັກນ້ອຍເຂົາກໍຍັງກິນໄດ້. ຈັ່ງໃດກໍຂອບຄຸນເດີ ຄຸນນ້ອງນາຍເນາະ ທີ່ຊັບພອດກ້ວຍ 30 ຖົງ. ສະບາຍດີປ້າລຸງ. ມາ ມາ ໃຫ້ປ້າບົວໄປແຈກໂຮງຮຽນຈ້ະ ວັນຈັນຈ້ະ ວັນຈັນປ້າບົວໄປແຈກແນ່ນອນຈ້ະ ເພາະວ່າມັນຕິດເສົາອາທິດແລ້ວເນາະ. ມາ ມາ ມາ. ເຂົ້າຫາຍແລ້ວ. ຫິວແຮງບໍ່? ມັນຫາຍ ມັນເຜັດ. ເອົ້າ ຄືວ່າແນວນັ້ນ. ເດັກນ້ອຍເນາະ. ເດັກນ້ອຍກິນ. ຜູ້ເຖົ້າທາລົກເພິ່ນເຜັດໄດ໋. ຢື້ເອົາເດີຜັກ. ກິນຈ້ະ ກິນພີ່ນ້ອງ. ກິນແລ້ວກະຊິພາກັນມີກິດຈະກຳຫຍັງກະຄອຍຕິດຕາມກັນໄປພີ່ນ້ອງມື້ນີ້ເນາະ. ນາງວ່ານາງຊິໄລຟ໌ສົດ ນະ ກະວ່າກັນໄປເນາະ ກິດຈະກຳຫຍັງກະວ່າກັນໄປ. ຂາຍຂອງແຕ່ວ່າ ນະໄປ ດິງ ໂຕມັນຍາວໄປພີ່ນ້ອງ ບໍ່ເປັນຫຍັງ ບໍ່ເປັນຫຍັງ ໂຕມັນຍາວໄປ ໄດ້ເຂົ້າໄດ້. ດຽວ ຍົກອອກ ຈະບໍ່ເຖິງກໍຮອຍຊ້າງ ຮອຍຊ້າງ ຮອຍຊ້າງ ຊ້າງບໍ່. ສະຫວັດດີຄ່ະ. ຊ້າງ ຊ້າງ ຊ້າງມັນກິນຍາມໃດກໍແຊບ ເນາະ. ມາເດີ ມາເດີ ມາ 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 ບໍ່ ຢືມມືຍາວໄປເດີ. ຕຳອີກແລ້ວ ມາ ຕະລາຍມາ ກິນລະແມ່. ຕຳມົ້ວຕຳຊົ່ວ ສວດຖາດຕຸ້ມບຸ້ມ. ເອົານົມນະ ສອງແມ່ລູກ ມັນນະແມ່ ເຂົ້າຕັ້ງຂ້າງພ້ອມຫັ້ນນະແມ່. ກິນ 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 ກິນອີ່ຫຼີໄດ໋ນີ້ນະ. ໄປເອົາຂຶ້ນໝົດ ເພາະວ່າຢາກກິນນົມ. ອຸ້ຍ ຕີລູກຕີເຕົ້າ ຕີນັ້ນແຫຼະ ແຄ້ນຕຶບເລີຍຫຼານຂ້ອຍ. ຄັນວ່າຢາກກິນນົມກໍຄືເອົານົມ ບໍ່ແມ່ນວ່າຢາກກິນຂະໜົມ ຄັນຢາກກິນຂະໜົມກໍເອົາຂະໜົມຕິ. ແມ່ນມັນເປັນແຜນເນາະ. ມຶງຢາກກິນນົມ ມຶງກໍເອົາກ້ວຍຄູ່ນັ້ນ ມັນລາວຈັ່ງບໍ່ຕີ. ມັນໃຜຕີ ມັນຄືດ່າຄືເຈົ້າ. ລູກສາວລາວ ຫຼານລາວ ກ້ວຍທອດນັ້ນ. ໃຊ້ຫຼອດ ໄມ່ໃຊ່ບົວ ຫຼອດຍາວລະເບິດບໍ? ແຂນຢູ່ໃນຂ້າງນັ້ນແຫຼະ. ຈຳເບິ່ງກໍໝົດ. ມີຕະຫຼອດສາມນີ້ໄງ. ນີ້ຈົນບໍ່ຢາກຊື້ລະ ຕຸບໂລດ. ມັນຊິນມືແຫຼະ ຄົນນະ. ລັກງົວໃຫ້ຜູກ ລັກລູກ ລັກຫຼານໃຫ້ຕີ ໄດ້ຫຼາຍວ່າ. ລັກງົວໃຫ້ຜູກ ລັກລູກໃຫ້ຕີ ລັກຫຼານໃຫ້ຕີລະ. 30 ມື້ວານ 30 ອ່ະ. ມື້ວານ 30. ເອີ ວັນນີ້ຍັງບໍ່ພໍບໍ່? ບໍ່ພໍ 2 ບາດ ບໍ່ພໍ 2 ບາດເນາະ ແມ່ນບໍ່ ແມ່ນຫຍັງບໍ່? ເອີ ບໍ່ພໍ 2 ບາດ ຕ້ອງທອນອັນນັ້ນນະ ແມ່ນບໍ່? ເອີ ບໍ່ແມ່ນ 30 ເງິນຂ້ອຍ 40 ມັນເປັນ 42 ບາດ. ເປັນ 42 ເຈົ້າຕ້ອງໃຫ້ຂ້ອຍ 2 ບາດ. ເອີ ບາດສະກ່ອນ. ໂອເຄຈ້າ. ເອີ ບໍ່ມີຫຼອດກໍເອົາ 10 ບາດ ຈັ່ງໄລ ອອກ. ແຊບຫຼືຍັງ? ແຊບປະບົວຫຼືຍັງ? ເໝືອນເດີມ. ຖ້ານ້ອງບອຍຊິໃຫ້ບໍ່? ລາວຄືບໍ່ໃຫ້. ເຂົ້າໃຈ ໃຫ້ 2 ບາດ 2 ບາດຢູ່ຕະຫຼາດ. ໂອ້ຍ ໄດ້ນຳຜູ້ອື່ນໄດ້ຢູ່. ມາໃຫ້ໝູ່ທອນເນາະ. ໄປແລ້ວ ແລ້ວກໍ ເຊົ້າມາໃຫ້ໝູ່ທອນ. ໂອ້ ເຈົ້າກໍຕ້ອງຄິດໄວ້ວ່າມັນຄົບ 10 ບາດເຈົ້າກໍເອົາ. ມັນຖ້າບໍ່ຄົບຈັກເທື່ອຕິມັນກໍລືມ. ເອົາ ບັດນັ້ນກ່ອນ. ຊິລືມແຫຼະບັດນີ້. ນັ້ນນີ້ແຫຼະ ລືມເລີຍ 2 ບາດ ນະ. ເຊື່ອຫຼືຍັງລະ? ໄດ້ຍິນທີ່ດົນໆ ແລ້ວເຮົາລືມ ເລີຍໃຊ່ໄໝ? ເຮົາບໍ່ໄດ້ລົງບັນຊີເລີຍ. ມັນ 2 ບາດນະ ຊິຈົດໄວ້ຈັ່ງໃດລະ? ແມ່ນບໍ່? ຈົດ ຮອບໜຶ່ງກໍ 2 ບາດ ຮອບໜຶ່ງອີກ ມາອີກກໍຮອບໜຶ່ງ 2 ບາດ ກໍມາຄິດບັດນີ້ ຫົກ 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 ສີ່ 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 ຫ້າ ຫົກ ເຈັດ ແປດ ເກົ້າ 10 ຫັ້ນເດລະ. ຄິດຊະວ່າກຳໄລຍາຍບົວຝາກໄວ້ນຳແມ່ໃຫຍ່ 2 ບາດ ເວລາ 2 ບາດ. ທີ່ນິຍົມລົງມາ ລົງມາ ລົງຫົກປຶດ ບາງທີ ອັນນີ້ໄມ່ຖືກນະ. ເຮົາກໍບໍ່ຢາກເຈົ້າທີ່ເຈົ້າຕານປານນັ້ນຫັ້ນເດ້ ເຮົາກໍບໍ່ຢາກແບບວ່າສຽວເກີນໄປຫັ້ນນະ. ກໍທັງແລ້ວ ມັນບໍ່ກ້າຈັບ. ໂອ້ໂຫ ຊື້ນຳຢູ່ປະຈຳແລ້ວ ລະບາດ 2 ບາດ ຖາມກໍວ່າຫັ້ນເດ້. ເທື່ອນີ້ຕິ. ເອີ ບໍ່ໄດ້ນິນທາລູກຄ້າເດ້ພີ່ນ້ອງ ເວົ້າສູ່ ເພາະວ່າເພິ່ນເປັນປະຈຳເດ້ເພິ່ນນະ ເຂົາເວົ້າສູ່ຟັງຊື່ ສະເພາະລາວຜູ້ດຽວ. ເອີ ແຕ່ເຂົາເຈົ້າແກງຂາຍວຸ່ນວັ່ນວຸ່ນວັ່ນ ເຜັດບໍ່? ໂອ້ຍ ສຸດຍອດພີ່ນ້ອງເອີຍ ພີ່ອອກແມ່ນີ້ ຕັກນະ ນະ ເບິ່ງແດ່ພີ່ນ້ອງ. ງ່າຍເລີຍ ຕົ້ນດຽວໄດ໋ນີ້ນະ. ຕົ້ນດຽວ ແຕ່ຕົ້ນດຽວ ງານເຈສີ ຂອງຂ້ອຍໄດ້ເອົາຂີ້ໝູມາໃສ່ເລີຍ ໝ່ອງແຫມກະແຫມຢູ່ ປ້າບົວຊິທອນໄປເລີຍ ທອນໄປເບິດງານໂລດ ຂຽວກຸ້ມ ໃຫ້ມັນພໍໃນງານໂລດ ບໍ່ຕ້ອງຊື້ ຕ້ອງຊື້ນະຄັບ ງານນ້ອຍກະຈຳຕົວໃຫຍ່ ແລ້ວ ໂອ້ຍ ຫາຈິດໃຈໄປງານກະບໍ່ມີວ່າ ເອົາອີກແລ້ວ ແລ້ວຊິໄດ້ໄປບໍ່ກັນ ກະຊິບໍ່ເວົ້ານັ້ນນັ້ນແຫຼະ ຮອດມື້ ເວົ້າແຕ່ເອື້ອຍບົວຫັ້ນແຫຼະ ບໍ່ມີຊຸດວ່າ ບໍ່ມີຊຸດ ຂ້ອຍກະບໍ່ໄດ້ກຽດໄດ໋ພີ່ອ້າຍ ຄັນເລື່ອງຊຸດມາກະວ່າ ໂອ້ຍ ຈົນມັນຢາກເປື່ອຍແຫຼະ ຊຸດອັນໃດ? ຊຸດໃໝ່ເພິ່ນນັ້ນແຫຼະ ຕັ້ງແຕ່ລາວນາງເປັນສາວສ່ຳນ້ອຍ ເຈົ້າຈັກປີແລ້ວ 40 ກະໃສ່ຊຸດມົງກຸດທອດກ້ວຍເດ້ວານີ້ເດ້ ກະງາມຢູ່ໃດເຮີ້ຍ ປ່ຽນເສື້ອອອກ ເສື້ອຍັງມີຢູ່ ກະງາມກະຍັງຢູ່ໃດ ກະງາມໄດ້ໃສ່ເສື້ອໂຕນັ້ນ ຈະມາຄຽດເລື່ອງຊຸດຊິໄປງານອັນພີ່ອ້າຍອີກແລ້ວພີ່ນ້ອງບາດນີ້ ຢູ່ເຮີ້ຍ ເຫັນວ່າກະຊິໃສ່ກະ ອຸ້ຍ ຜູ້ໃດມັນຄືເກົ່າແທ້ ເກົ່າກະຢ່າໃຫ້ມັນເກົ່າໂພດ ກ່ອນໜ້ານີ້ໃຫ້ພີ່ອ້າຍປະ ເພາະວ່າບໍ່ມີເງິນຜູກແຂນ ບາດນີ້ມາ ບາດນີ້ເພິ່ນວ່າບໍ່ມີຊຸດ ຈະໂພ ຈະໂພເນາະ ມີແຕ່ຂໍ້ອ້າງ ໂອ້ ຮອດມື້ຊິບໍ່ເປັນໄຂ້ບໍ່ຊະ ເປັນໄຂ້ໄປບໍ່ໄດ້ຕາ ຢ່າຄືວ່າເວົ້າ ເຈົ້າຕົວນັ້ນແຫຼະໄປຕັດໃຫ້ ຢ່າຄືເວົ້າວ່າກູຊິບໍ່ໄປໃຫ້ໄດ້ຫັ້ນນະ ເວົ້າແນວໃດກະບໍ່ຢາກໄປໃຫ້ໄດ້ ບໍ່ ຖາມນາງກ່ອນ ຄວາມຄິດເພິ່ນນະ ເພິ່ນຢາກໄດ້ຊຸດເລີດກວ່າເຈົ້າສາວຜູ້ອີກບໍ່ຈັກນີ້ນະ ບໍ່ ງາມກວ່າເຈົ້າສາວກະເປັນໄປໄດ້ ເປັນໄປບໍ່ໄດ້ແລ້ວເນາະ ວ່າຄັນໃຊ້ໄປຕັດນະຄະ ເຈົ້າສາວກະຊິດຊ້າຍຄ່ະ ມັນຖ້າແມ່ນອີ່ຫຼີເດນີ້ພີ່ນ້ອງນີ້ນະ ແລ້ວ ໃສ່ຜ້າລູກໄມ້ ອັນເລື່ອງຂອງເລື່ອງນີ້ນັ້ນ ຢາກຕັດຊຸດໃໝ່ ໃສ່ແຂນນີ້ ໂອ້ຍ ເຈົ້າຊິງາມ ເຈົ້າກະບໍ່ໄດ້ເປັນເຈົ້າສາວນະ ຈັກຊິງາມໄປເຮັດຫຍັງ ຍ່າງເຂົ້າໄປເຂົາກະຊິ ເຈົ້າກະຊິເດັ່ນຂຶ້ນໜ້າຕາ ເຈົ້າສາວແຍ່ງຊີນ ເຮົານະມັນບໍ່ແມ່ນວ່າເປັນແຄ່ເພື່ອນນະ ເຮົາເປັນຍາດສະໜິດກັນພ້ອມນະ ຊິມາແຍ່ງຊີນບໍ່ ເຮົາແບບວ່າເຮົາໄປ ເຮົາບໍ່ໄດ້ແບບຊິນັ່ງກິນເລີດຫຼູນະ ເຮົາໄປເຮົາຕ້ອງຫົວຄວກຫົວຂວຳຢູ່ໃນຄົວພຸ້ນນະ ລ້າງຖ້ວຍ ກະຊິແຈ້ງໂຕະ ເກັບຂະຫຍະພຸ້ນ ເຮົາຊິໄປໃສ່ຊຸດສວຍໆ ແລ້ວມັນຊິແມ່ນບໍ່ລະ? ໂອ້ຍ ຢາກຈາມ ຮັບແຂກໃຫ້ພີ່ອ້າຍ ບໍ່ນະສາວ ເບິ່ງແດ່ ໃສ່ຊຸດງາມໆ ໄປຮັບແຂກໃຫ້ພີ່ອ້າຍ ບໍ່ເວົ້ານຳເຮົາ ໂອ້ຍ ກະເພື່ອຜູ້ຍັງຈັ່ງລະເຮີ້ຍ ກະຊິບໍ່ເຖົ້າ ກະເຖົ້າເປັນ ຈັ່ງວ່າຄັນມັນເປັນດຽວນີ້ກະໄຄຢູ່ ມັນຊິໄດ້ເຊົາກະທາງງານ ຄັນວ່າເລີ່ມຄັດຈະມູກໄວ້ແລ້ວກະຊິຟ້າວເປັນຈັກສີ່ຫ້າມື້ແລ້ວກະເຊົາ ເນາະ ມັນຊິເປັນຈົນພຸ້ນມັນກະບໍ່ຍັງແຫຼະ ຮອດມື້ງານນະ ເຮົາຕ້ອງເປັນເຈົ້າພາບນະ ເຮົາຕ້ອງໄປແຕ່ງຢູ່ຄົວກິນ ເສີບ ເກັບໂຕະເກັບຕັ່ງອີ່ຫຍັງປະມານນີ້ພຸ້ນໃດ໋ ເຮົານະ ເຮົາມື້ດຽວ ເຮົາສອງມື້ ໃຫ້ເພິ່ນໄປເຮັດກິນນຳບໍ່ເຮັດເດີ ເອົາອີ່ແຫຼະ ໄດ້ບໍ່ ກະບໍ່ໄດ້ວ່າໃຫ້ເຮັດກິນ ເຈົ້າກະບໍ່ໄດ້ເຮັດກິນແຊບປານນັ້ນ ກະເຖິງອັນຄວາມໝາຍວ່າເຮົາກະບໍ່ຕ້ອງໄປ ຊິໄປແຕ່ງໂຕເລີດເລີເພີເຟັກໄປ ເຈົ້າກະໄປຮັບແຂກ ແຕ່ລະເອີຍ ຮັບແຂກໄປຊິໃຫ້ແຕ່ງກະລຸກກະລື່ນຢູ່ ຫຼືວ່າເນາະ ເວົ້າໃດໆກະຍັງຢາກໄດ້ ຮັບແຂກໃຫ້ພີ່ອ້າຍເດ້ເຈົ້ານັ້ນນະສາວ ເຈົ້າກະໄດ້ ຕຽມ ແຕ່ງໜ້າຈັດໆ ໂພດໂພວ່າຢາກງາມ ເຊີນແຂກມານັ່ງໂຕະໃດ ເຊີນເຈົ້າໄປຂ້າງົວ ຫຼືວ່າຊິໄປຂ້າງົວ ລູກກຽນຫົວ ຜ້າແດງກຽນຫົວ ຂ້າງົວ ຂ້ອຍກະຊິໃຫ້ຫຳກັບໂຄຍມັນ ຈັກວ່າຄືບໍ່ຈັກຜ້າແດງກຽນຫົວນະ ເພັດຊະຄາດ ລຸມວົວໃນງານແຕ່ງມື້ສັງຫານ ໂອ້ຍຕາຍ ງົວຮ້ອງເພິ່ນວ່າແລ່ນ ພໍ່ໃຫຍ່ສະເຫຼີມພົນອີກອະ ມື້ສັງຫານ ຄິດດິ ສາທິດ ທອງຈັນ ແມ່ນບໍ່ ໂດຍພີ່ນ້ອງ ປ້າບົວເກັບພາບບັນຍາກາດຊຸມແຊວຕຳມົ້ວຕຳຊົ່ວໄວ້ສ່ຳນີ້ແຫຼະເດີຈ້າພີ່ນ້ອງ ເອົາໄວ້ພົບພໍ້ກັນຄລິບໜ້າ ຖ້າທາງຊ່ອງ ກິນຍາມໃດກະແຊບ ຕິດຕາມວ່າຊິພົບກັນຊ່ອງໃດຈ້າພີ່ນ້ອງ ໄປແລ້ວຈ້າ ສະບາຍດີ ສະບາຍດີ.